पिले माने पूर्वरु आमर ऑल थिंग्स ब्राइट एंड ब्यूटीफुल एमसीक्यू एवं जो लॉन्ग टाइप 5 मार्क्स क्वेश्चन आलोचना सरी से वीडियो भी तमे देखि परिबो। आज आम आलोचना करिबा लेटर टू गॉड। नंबर 1, व्हिच ऑफ द फॉलोइंग स्टेटमेंट इज नॉट राइट। जोटा ठीक नुहे सेटा लिखिबो। लेख व्हिच इज नॉट राइट माने जोटा ठीक नुह। लेंचो वाज एन ऑक्स। लेंचो कौन गोटे बलद थिला कि? ताले एटा ठीक नुह। अच्छा, लेंचो वाज ए हार्ड वर्किंग पिजेंट, एटा तो ठीक। लेंचो वाज वेरी सैड एट हार्ट इन द हेल्थ स्टॉर्म, एटा भी ठीक अछि। लेंचो रोट ए लेटर टू गॉड फॉर मॉनिटरी हेल्प, एटा भी ठीक अछि। ताने को स्टेटमेंट ठीक नहीं? स्टेटमेंट हैला ए। प्रश्न 2, when Lencho counted the money inside the letter from God, he felt dash। जेते बेले चिट्ठी भितरू से पैसा गणिला, he felt dash, से कौन अनुभव कला? ए अच्छी terrible angry, बी रे अच्छी God can't have made a mistake, that God could not have denied him what he had requested, all the above। अच्छा, से बही रे अच्छी ना टेरिबल एंग्री भी है। अच्छा, आउ तापरे गॉड कैंट हैव मेड ए मिस्टेक, ये कथा भी भाभी। गॉड कुड नॉट हैव डिनाइड हिम व्हाट ही हैड रिक्वेस्टेड, एटा भी भाभी। ताने यही हिसाब रे आमे जदि देखिबा आमर प्रश्न ऑल द एबव ठीक अछि। ताले 2 नंबर उत्तर हैला ऑल द एबव। 3 के जिबा। लेंचो द हीरो ऑफ ए लेटर टू गॉड इज ए डैश। तेणु लेटर टू गॉड प्रबंधर जी मुख्य चरित्र हीरो मुख्य नायक किए? लेंचो। इज ए डैश, से जने डैश अटे। अच्छा, से जने डैश अच्छे ऑप्शन ए देला, से जने टीचर। अच्छा, टीचर तो नथिला। 2 रे देला, बी रे देला, से जने फार्मर थिला, बिजनेसमैन नथिला, प्रीस्ट भी पुरोहित भी नथिला। ताले किए ठीक है? फार्मर। ऑप्शन बी, ऑप्शन बी ठीक। ताले कौन है ना, से जने फार्मर थिला। 4 नंबर, लेंचो बिगेन टू राइट द फर्स्ट लेटर टू गॉड ऑन ए संडे। अच्छा, प्रथम चिठीटा से संडे रे लिखिला। से संडे रे लिखला जे संडे मॉर्निंग रे, संडे इवनिंग रे, संडे नाइट रे केते बेले लिखिला। आमे जानी चंती से कौन कला ना संडे मॉर्निंग रे लिखिला। ताले 4 नंबर ये ठीक। नाउ वी आर रियली गोइंग टू गेट सम वाटर वुमेन। स्त्री की कहिला आमे एबे किछि पानी पाई जिबा। द वुमेन इन द एबव लाइन इज लेंचोस। ए जो वुमेन टा संपर्क रे लेंचोर कौन हब? ता डॉटर हब नहीं, ता मदर हब नहीं, ता सिस्टर हब नहीं, तेणु ता वाइफ हब। 6 नंबर, लेंचो रिक्वेस्टेड गॉड फॉर मनी टारी हेल्प ऑफ 100 pesos इन ऑर्डर टू डैश। लेंचो ईश्वर को अनुरोध कला
କିଛି ଆର୍ଥିକ ସାହାଯ୍ୟ 100 pesos ଦବା ପାଇଁ in order to କୋଉଥିପାଇଁ ଆମେ he show his field again ତା ଜମିକି ଆଉ ଥରେ ବୁଣିବ rebuild his house ଠିକ ନୁହେଁ କାରଣ ସେ ଘର ସଜାଡ଼ିବା ପାଇଁ ମାଗି ନାହିଁ ଗଲା ସେ live ବାସ କରିବ ସେ କଥା ବି ନାହିଁ D ରେ sow his field again and live until the next crop comes ତା ଜମି ବୁଣିବ ଏବଂ ପରବର୍ତ୍ତୀ ଫସଲ ହେଲା ପର୍ଯ୍ୟନ୍ତ ସେ ବଞ୍ଚିକି ରହିବ ତାହେଲେ ସେଇଥିପାଇଁ ଚିଠା ଲେଖିଲା ତାହେଲେ ଅପସନ D is correct 7 in his second letter Lencho requested God to send him dash pesos ତାର ଦ୍ୱିତୀୟ ଚିଠିରେ ସେ କେତେ ପେସୋସ୍ ପାଇଁ ରିକ୍ୱେଷ୍ଟ କଲା ବା ଚିଠି ସେ ପଠେଇଲା ଆଚ୍ଛା ପ୍ରଥମ ଚିଠିରେ କି କେତେ ପେସୋ ଥିଲା ପ୍ରଥମରେ 70 pesos ଥିଲା ତାହେଲେ ଦ୍ୱିତୀୟ ଚିଠି ଲେଖିଲା ଅବଶିଷ୍ଟ କେତେ ଥିଲା ଅବଶିଷ୍ଟ 30 ତାହେଲେ ଅପସନ ସି ଠିକ ତାହେଲେ 30 peso ପାଇଁ ସେ ଚିଠି ଲେଖିଲା क्वेश्चन 8 when big drops of rain began to fall Lencho went out to ଯେତେବେଳେ ବଡ଼ ବଡ଼ ଟୋପା ବର୍ଷା ପଡ଼ିଲା ଲେଞ୍ଚୋ ପଦାକୁ ପଳେଇଲା କଣ ପାଇଁ ପଦା ଗଲା ସେ ଦେଇଛି ଟୁ ଇରିଏଟ୍ ହିଜ୍ ଲ୍ୟାଣ୍ଡ ତା ଜମିରେ ଜଳ ମଡ଼େଇବା ପାଇଁ ଟୁ ଫିଲ୍ ଦ ପ୍ଲେଜର ଅଫ୍ ରେନ୍ ଅନ୍ ହିଜ୍ ବଡି ଦେହରେ ବର୍ଷାର ଆନନ୍ଦ ପାଇବା ପାଇଁ ଏଇଟା ବହିରେ ଦେଇଛି ରିପେୟାର ହିଜ୍ ଥେଷ୍ଟ ରୁଫ୍ ଘର ଛପର କରିବା ପାଇଁ ନୁହେଁ ବ୍ରିଙ୍ଗ ହିଜ୍ କ୍ୟାଟଲ ଇନସାଇଡ୍ ଦ ସେଡ୍ ଏଟା ବି ନୁହଁ ତାହେଲେ କିଏ ଠିକ ହେଲା ଅପସନ ବି 9 when Lencho counted the money he felt angry thinking that ଯେତେବେଳେ ସେ ପଇସା ଗଣିଲା ରାଗିଲା କଣ ଭାବିକି ରାଗିଲା God has made a mistake ଭଗବାନ ଗୋଟେ ଭୁଲ କରିଦେଲେ God has denied him what he has requested ସେ ଯେତିକି ପଇସା ମାଗିଥିଲା ତାକୁ ମନା କରିଦେଲେ The post office employees had stolen some money post office employee ଲୋକ କିଛି ପଇସା ତା ପାଖରୁ ନେଇଗଲେ D ରେ ଅଛି God had not acted in accordance with his request ତା କହିବା ମୁତାବକ God କାମ କଲେ ନାହିଁ ତାହେଲେ ଏଇ ଯୋଉ ଚାରିଟା ଅପସନ ଅଛି ଚାରିଟା ଅପସନ ରୁ କୋଉ ଅପସନ ଠିକ ହବ ଆମେ ଦେଖିବା God has made a mistake ତାର ଏ ପ୍ରକାର ବିଶ୍ୱାସ ନଥିଲା God denied ସେ ଯାହା ମାଗିଲା ତାକୁ ମନା କରିଦେଲେ ଏ ବିଶ୍ୱାସ ନଥିଲା କିନ୍ତୁ ଏଇ ଯୋଉ ସିଟା ସେ ଭାବିଲା ପୋଷ୍ଟ ଅଫିସ ଏମ୍ପ୍ଲୟିଜ ମାନେ କିଛି ପଇସା ନେଇଗଲେ ଅନ୍ୟ ସମସ୍ତ ଜିନିଷ ତାର ଈଶ୍ୱରଙ୍କ ଉପରେ ବିଶ୍ୱାସ ଥିଲା ତେଣୁ ଅପସନ ସି ଇଜ କରେକ୍ଟ Lencho in his second letter requested God not send money ସେ କଣ କହିଲା ମନି ତମେ ପଠେଇବ ନାହିଁ through the mail since ଯେହେତୁ post office was far from his home ତା ଘର ଠାରୁ post office ବହୁତ ଦୂର ଇଏ ଠିକ ନୁହଁ the post office employees were quite dishonest ଏମାନେ ସବୁ ଅସାଧୁ ଲୋକ ଏଇଟା ବି ଠିକ it would reach very late ଏଟା ବି ଠିକ ନୁହଁ he wanted the money soon ଡିଟା ବି ନୁହଁ ତାହେଲେ କିଏ ଠିକ ହେଲା 10 ନମ୍ବର ଅପସନ ବି ଠିକ Lencho was an ox of a man the expression means ସେ କହୁଛି Lencho was an ox of a man
ଅକ୍ସ ରୂପରେ ସେ ଗୋଟେ ମଣିଷ ଥିଲା ବା ଅକ୍ସ ଭଳିଆ ମଣିଷଟେ ଥିଲା। ତାର ଅର୍ଥ ଏଇ ଏକ୍ସପ୍ରେସନର ଅର୍ଥ ଲେନ୍ସୋ ୱାଜ୍ ଆନ୍ ଅକ୍ସ ଇନ୍ ଏଭ୍ରି ରେସ୍ପେକ୍ଟ। ଲେନ୍ସୋ ପ୍ରକୃତରେ ଗୋଟେ ଅକ୍ସ ଥିଲା। ଲେନ୍ସୋ ହାଡ୍ ଦ ରିଜେମ୍ବଲାନ୍ସ ଅଫ୍ ଆନ୍ ଅକ୍ସ। ରିଜେମ୍ବଲାନ୍ସ ମାନେ ବଳଦ ପରି ସେ ଦେଖାଯାଉଥିଲା। ଲେନ୍ସୋ ଟଏଲ୍ଡ ଲାଇକ୍ ଆନ୍ ଅକ୍ସ ଇନ୍ ଦ ଫିଲ୍ଡ। ଟଏଲ୍ ହେଲା ପରିଶ୍ରମ କରୁଥିଲା, ଖଟୁଥିଲା। ଗୋଟିଏ ବଳଦ ଭଳି ସେ ବିଲରେ ଖଟୁଥିଲା। ତାହେଲେ ଅପସନ୍ ସି ଇଜ୍ କରେକ୍ଟ ହେଲା। ନନ୍ ଦ ଏବଭ୍ ହବ ନାହିଁ। ତାହେଲେ 11 ନମ୍ବର ଅପସନ୍ ସି। 12 ନମ୍ବର ଇନ୍ ହିଜ୍ ଫାଷ୍ଟ ଲେଟର ଲେନ୍ସୋ ରିକ୍ୱେଷ୍ଟେଡ୍ ଗଡ୍ ଟୁ ସେଣ୍ଡ ହିମ୍ ଡ୍ୟାସ୍ ପେସୋସ୍। ପ୍ରଥମ ଚିଠିରେ କେତେ ଲେଖିଛି? 100 ପେସୋସ୍ ପାଇଁ। ଦ୍ୱିତୀୟ ଚିଠିରେ କେତେ ଲେଖିଥିଲା? 30 ପେସୋସ୍ ପାଇଁ। କାରଣ ସେ 70 ପାଇଥିଲା, 30 ପାଇନଥିଲା। ତାହେଲେ ଅପସନ୍ ଏ ଇଜ୍ କରେକ୍ଟ। ଏବେ 13 ଦେଖିବା। According to Lentzos, God's eyes see everything, even in what is in one's dash। ଈଶ୍ୱର ସବୁ ଦେଖିପାରନ୍ତି, ଏପରିକି ଆମର ଗଭୀରତମ ଅନ୍ତର୍ଦେଶ ବା ବିବେକ। ବିବେକ ହେଲା କନସସ୍, ଅପସନ୍ ଡି। ଆଉ ସବୁ ଗୁଡ଼ାକ ଭୁଲ। ତାହେଲେ 13 ନମ୍ବର ଅପସନ୍ ଡି ଲେଖିବ ଠିକ୍। 14 ନମ୍ବର ପେସୋ ଇଜ୍ ଦ କରେନ୍ସି ଅଫ। ପେସୋଟା କୋଉ ଦେଶର ପଇସା ଥିଲା? ସେ କହିଲା ଲାଟିନ୍ ଆମେରିକାର ଥିଲା, ରଷିଆର ଥିଲା, ଜାପାନର ଥିଲା, ପ୍ୟାରିସର ଥିଲା। ରଷିଆ ନୁହଁ, ପ୍ୟାରିସ ନୁହଁ, ଜାପାନ ନୁହଁ, ଲାଟିନ୍ ଆମେରିକା। ତାହେଲେ 14 ନମ୍ବର ଅପସନ୍ ଏ ଠିକ୍। 15 ସ୍ମଲ୍ ବଲ୍ସ ଅଫ୍ ଆଇସ୍ ଦ୍ୟାଟ୍ ଫଲ୍ ଲାଇକ୍ ରେନ୍ ଆର୍ କଲ୍ଡ। ସେ କହୁଛି ଛୋଟ ଛୋଟ ଆଇସ୍ ବଲ୍, ବରଫ ହେଲା କି ବରଫ ଗୋଲି, ଛୋଟ ଛୋଟ ବରଫ ବଲ୍ ଆକାରରେ ସେଗୁଡ଼ାକ ବର୍ଷାରେ ପଡ଼ିଲେ ତାକୁ ଆମେ କ'ଣ କହନ୍ତି? ନ୍ୟୁ କଏନ୍ କହନ୍ତି। ତା ଭୁଲ। ତାକୁ ଷ୍ଟୋନ୍ କହନ୍ତି, ତା ଭୁଲ। ସିଲଭର କଏନ୍, ତା ଭୁଲ। ତାକୁ କହନ୍ତି ହେଲଷ୍ଟୋନ୍, କୁଆପଥର। ଲେନ୍ସୋସ୍ ଫ୍ୟାମିଲି ହାଡ୍ ଏ ସିଙ୍ଗିଲ୍ ହୋପ୍। ଲେନ୍ସୋ ଫ୍ୟାମିଲିର କେବଳ ଗୋଟିଏ ମାତ୍ର ଭରସା ଥିଲା। ହୁଇଚ୍ ୱାଜ୍ ଦ ହେଲ୍ପ ଅଫ୍। କାହାର ହେଲ୍ପ? ତା ରିଲେଟିଭ୍ସ, ବନ୍ଧୁବାନ୍ଧବଙ୍କର। ତା ଫ୍ରେଣ୍ଡ, ସେ ସାଙ୍ଗସାଥି ମାନଙ୍କର। ପୋଷ୍ଟ ମାଷ୍ଟର ନା, ସେ ଭଗବାନଙ୍କ ଉପରେ ବିଶ୍ୱାସ କରୁଥିଲା। ତାହେଲେ ଗଡ୍, ଅପସନ୍ ଡି ଇଜ୍ କରେକ୍ଟ। 17 ଦ ହେଲ୍ ଷ୍ଟର୍ମ କଣ୍ଟିନ୍ୟୁଡ୍ ଫର୍ ଡ୍ୟାସ୍। ହେଲ୍ ଷ୍ଟର୍ମ କେତେ ସମୟ ଧରି ହେଲା? 2 ଘଣ୍ଟା ହେଲା, 2 hours, ହାଫ୍ ଆନ୍ ଆୱାର, ଅଧଘଣ୍ଟେ ହେଲା, ତା ଭୁଲ। 20 minutes ହେଲା, ତା ଭୁଲ। ତାହେଲେ 1 ଘଣ୍ଟା ହେଲା, ଆନ୍ ଆୱାର। ଅପସନ୍ ଏ କରେକ୍ଟ। 18 ନମ୍ବର I hope it passes quickly. This shows Lentzos ତାର ଆଙ୍ଗଜାଇଟି ବର୍ଣ୍ଣନା କରୁଛି, ଉଦ୍ବିଗ୍ନ କଥା ମନେ କରୁଛି, ତାର ସୁଖ କଥା ବର୍ଣ୍ଣନା କରୁଛି, ରାଗ କଥା ବର୍ଣ୍ଣନା କରୁଛି। ସେ କହୁଛି ଏ ଖରାପ ପାଗଟା ଶୀଘ୍ର ପଳେଇବ। ସେତେବେଳକୁ ତାର ଦୁଃଖ ଆସିଗଲାଣି ମନ ଭିତରେ, ତେଣୁ ସେଇଟା ସ୍ୟାଡନେସ୍ ଆଡ଼କୁ ଯାଉଛି, ଖୁସି ଆଡ଼କୁ ନାହିଁ। ଯଦି ଖୁସି ଆଡ଼କୁ ଥାନ୍ତା ସେ କ'ଣ ଶୀଘ୍ର ପାସ୍ କରିଯିବ? ତାହେଲେ ସ୍ୟାଡନେସ୍। ଆମେ 19 Dash had never seen in his career such a letter to God। କିଏ ଏମାନଙ୍କ ଭିତରୁ ତା ଜୀବନରେ କେବେ ଈଶ୍ୱରଙ୍କ ପାଖକୁ ଲେଖାଯାଇଥିବା ଚିଠି ଦେଖିନଥିଲା?
अच्छा, चिट्ठी खोले किए, चिट्ठी बांटे किए जानिच? चिट्ठी खोले पोस्टमैन, बांटे पोस्टमैन। तेणु यही लोकटा भल भाव जानिबो। तेणु पोस्टमास्टर हम नहीं, एकाउंटेंट हम नहीं, पोस्टाल आसिस्टेंट हम नहीं, किए हम? पोस्टमैन। ताले 19 नंबर ये ठीक। लेंचो स्टार्टेड टू राइट हिज सेकेंड लेटर टू गॉड। लेंचो द्वितीय चिट्ठी ईश्वर पाखक लिखिला। कोठी? ता घर भितर। भूल। ऑन द पब्लिक राइटिंग टेबुल, पोस्ट ऑफिस बाहर गोटे टेबुल पड़ता से लिखिला, सेटा ठीक। विंडो सरफेस झरका धारे लिखिला, भूल। ऑन द कैश काउंटर सेटा भी भूल। ताले 20 नंबर ऑप्शन बी ठीक। 21 नंबर 21 नंबर देछि लेंचो आफिक्स स्टाम्प टू द एनवलप। एनवलप रे से गोटे स्टाम्प लगेला विथ गम अठारे, विथ फेविक्विक। फेविक्विक मध्य गोटे अठा ना, ए दीटा नुहे। विथ सेलो टेप, एटा भी नुह। विथ ए ब्लो ऑफ हिज फिस्ट। से जो चिट्ठी उपरे कौन कला, ब्लो ऑफ हिज फिस्ट, ता मुठारे की जोर की टिकेट टाकू चापिला। 22 लेंचो लुक्ड एट द स्काई टुवर्ड्स द नॉर्थ ईस्ट फॉर द होप ऑफ। नॉर्थ ईस्ट स्काई को से अनेला, कौन पाई अनेला, को आशा रे अनेला? अच्छा, ए सवार वर्षा असले पाई ठीक अच्छी। व्यूइंग बर्ड्स, चढ़ई मान देखा। एंजॉयिंग ब्लू स्काई, ता भूल। ब्रिंगिंग क्लाउड, ता भूल। ताले 22 नंबर ये ठीक। 23 द पोस्टमास्टर डिसाइडेड टू आंसर द लेटर इन ऑर्डर। पोस्टमास्टर चिंता कले ए चिठीटीर उत्तर दबा कौन पाई, कोउथि पाई? टू प्लीज द राइटर, जे लेखिछि ताकू खुशी करिया पाई। टू मेक फन, ता सहित टिके खुशी बास हेबा पाई, थटा परिहास करिया पाई। नॉट टू शेक फेथ ऑफ द राइटर ऑफ द लेटर, लोकटीर विश्वास न हरेइबा पाई। ताल टू हेल्प द राइटर ता भी ठीक नुहे। लोकटीर जो विश्वास, अगाध विश्वास अच्छी ईश्वर उपरे, ताकू नष्ट न करिया पाई से चिंता कले चिट्ठी लिखिया। ताले 23 नंबर कोउटा ठीक? 23 नंबर ऑप्शन सी हैला ठीक। Who had handed the second letter to लेंचो? लेंचो को चिट्ठी पत्र दब किए? मु तो पूर्व कहीकि आसिलुनी। ताले किए देला? द पोस्टमैन। गवर्नमेंट हब नहीं, पोस्टमैन हब, गॉड हब नहीं, काउंटर हब नहीं। 25 नंबर देखिबा। द लेटर फ्रॉम गॉड वाज डिलीवर्ड टू लेंचो। लेंचो को डिलीवर करागला, प्रदान करागला, दियागला नेक्स्ट डे, परवर्ती दिन। द फॉलोइंग संडे, कारण आम जमी संडे से जाए द फॉलोइंग संडे। आउ सब भूल अच्छी है। ऑप्शन बी ठीक 25 नंबर। 26 नंबर द पोस्टमास्टर वाज ए डैश फेलो। अच्छा, जो पोस्टमास्टर आम लेटर टू ऑर्डर साहाଯ୍य करथिला से खाली गोटे मोटा लोक लिखिदेन हम कि? हम नहीं। थीन अमेबल भी नहीं, थीन चीयरफुल भी नहीं, ताले सीधा ठीक। फैट अमेबल पर्सन। 27 ए प्लेग ऑफ लोकस्ट वुड हैव लेफ्ट मोर देन दिस। से बिलटा को देखिकी भाविला जदि पंगपाल माने ता फसल नष्ट करथांते ताले आहुरी अधिक भी बिलरे रही थांता, किंतु ए कुआपथर सबु सारी देला। व्हाट डज द लोकस्ट मीन? ए लोकस्टर अर्थ कौन? भेरी लार्ज हेलस्टोन, बड़ बड़ कुआपथर। बिग रेनड्रॉप्स, बड़ बड़ वर्षा बिंदु। एन इपिडेमिक, संक्रामक रोग। इनसेक्ट्स व्हिच फ्लाई इन बिग ग्रुप्स। देइछि बही रे नोट्स एंड ग्लोसरी
insects which fly in groups and destroy crops ହେଲା ତାହେଲେ 27 ର ଅପସନ ଡି ଠିକ 28 ଲେଞ୍ଚୋ had the pleasure of feeling dash on his body ତା ଦେହରେ କାହାର ସ୍ପର୍ଶ ନେବାକୁ ଚାହୁଁଥିଲା ହେଲଷ୍ଟୋନର ସ୍ପର୍ଶ ନେଲେ ଦେହ କାଟିବ ଫ୍ରେଶ ଆଣ୍ଡ ସୁଇଟ୍ ଏୟାର ନେଲେ ଭଲ ଲାଗିବ ରେନ୍ ଆଣ୍ଡ ଆଇସ୍ ସିଏ ରେନ୍ ବର୍ଷାକୁ ଗରମ ହେଉଥିଲା ବର୍ଷାର ସ୍ପର୍ଶ ନେବା ପାଇଁ ସିଏ ଚାହୁଁଥିଲା ତାହେଲେ ଅପସନ ସି ଠିକ Let's discuss 29. When Lencho told his wife about the rain, she was preparing breakfast nue, lunch nue, dinner nue, supper. ताले 29 number option C. When Lencho counted the money, he became angry and has all doubts on. ଯେତେବେଳେ ପଇସା ଗଣିଲା ସେ ରାଗିଲା ତାର ସନ୍ଦେହ କାହା ଉପରେ ହେଲା ପୋଷ୍ଟମାଷ୍ଟର ଉପରେ ହେଲା ପୋଷ୍ଟମ୍ୟାନ ଉପରେ ହେଲା ତା ୱାଇଫ ସନ ଉପରେ ହେଲା କାରଣ ସେ ତ ଘରକୁ ଯାଇନି ୱାଇଫ ସନ ଉପରେ କେବେ ହବ ନାହିଁ ପୋଷ୍ଟ ଅଫିସ ଏମ୍ପ୍ଲୟିଜ ତାହେଲେ 18D ରେ ଯଦି ପୋଷ୍ଟ ଅଫିସ ଏମ୍ପ୍ଲୟିଜ ଲେଖିଦେବ ତା ଭିତରେ ପୋଷ୍ଟମାଷ୍ଟର ପଳେଇବ ପୋଷ୍ଟମ୍ୟାନ ପଳେଇବ ସବୁ ପଳେଇବେ ତେଣୁ ଆମେ ଅପସନ ଡି ଟା ଲେଖିଦେବା ଠିକ ତାହେଲେ 30 ନମ୍ବର ଅପସନ ଡି ଠିକ 31 What is the meaning of the expression in the heart of all ସମସ୍ତଙ୍କ ହୃଦୟ ଭିତରେ କହିବାର ଅର୍ଥ କ'ଣ in the heart of Lencho's son ତା ପୁଅମାନଙ୍କର ହାଟ the thought of Lencho's son ମାନଙ୍କର ଯେ କି ଚିନ୍ତାଧାରା ବା ତାଙ୍କର ଭାବନା ଭିତରେ in the heart of Lencho as well as his son ଯେ କି ଲେଞ୍ଚର ହୃଦୟ ଏବଂ ତା ପୁଅମାନଙ୍କର ହୃଦୟ ଭିତରେ in the heart of the family members of Lencho ତାହେଲେ ଆରି ଭିତରେ ଲେଖିଦେଲେ ଗଲା ସବୁଠୁ ଉତ୍ତର ଠିକ ଲେଞ୍ଚୋ ଏବଂ ତା ପରିବାର ଭିତରର ହାଟକୁ ବୁଝଉଛି 32 That night was a sorrowful one because Lencho thought all work for nothing ସେ ନାଇଟଟା ସବୁଠାରୁ ତାର ଦୁଃଖଦାୟକ ଥିଲା କାରଣ ଅଲ୍ ୱାର୍କ ଫର ନଥିଂ ତାର ସବୁ କାମ ଗୁଡାକ ପୁରା ନଷ୍ଟ ହେଇଗଲା ବିନାଶ ହେଇଗଲା ଦ କର୍ନ ୱାଜ ଟୋଟାଲି ଡେଷ୍ଟ୍ରଏଡ୍ नो वन कैन हेल्प हर नो वन डाइज ऑफ हंग्री अच्छा ये जो चारिटा सारा आम देखिले ए चारिटा सारारू प्रथम दिनुष्टि ऑल आवर वर्क फॉर नथिंग ताले आम समस्तंकर काम संपूर्ण बेकार हो गला ताले 32 नंबर ये ठीक है किए ठीक ना 32 रो ये ठीक 32 ये Lencho thought that the post office employees were a bunch of crooks. Here crooks means a crook ro artha kano? Crook ro artha chora thieves, faithless people, dishonest, cheats. तमर बही रे देइजी crook notes and glossary देखिबो dishonest people ताने ऑप्शन सी ठीक हैला Option C. Gorgerio Lopez Fontes was a dash. जने Mexican novelist, poet and a journalist, an English novelist and a short story writer. देखो से प्रकृତରେ मेक्सिकान लोग मेक्सिको लोग ताले 34 रो ऑप्शन ए ठीक एबे 35 जीवा इट इज रियली गेटिंग बैड नाउ डैश लेंचो प्रेडिक्टेड लेंचो बुल
सरप्राइज्ड लेंचो भूल, गेस्ट लेंचो भूल, एक्सक्लेम्ड बहिरे पूरा देछि एक्सक्लेम्ड। द पोस्टमैन एक्सप्रेस्ड हिज कंटेंटमेंट, द ऑपोजिट मीनिंग ऑफ द अंडरलाइन वर्ड, ये अंडरलाइन टा मु कंटेंटमेंट कर दूछि कंटेंटमेंट टा अंडरलाइन। आर अर्थ रिजोल्यूशन हब नहीं, सैटिस्फैक्शन हब नहीं, तार ऑपोजिट टा डिसैटिस्फैक्शन, ताने 36 रा ऑप्शन सी ठीक। ए वायोलेंट ट्रॉपिकल स्टॉर्म इन व्हिच विंड्स मूव ए सर्कल, तमें जानछ जोटा सर्कल यदि आसो सर्कल रु साइक्लोन, साइक्लोन जोटा ठीक, ऑप्शन सी ठीक। 38 ए वायोलेंट ट्रॉपिकल स्टॉर्म विथ वेरी स्ट्रांग विंड इज कॉल्ड टाइफून, ऑप्शन ए ठीक। 39 ए वायोलेंट स्टॉर्म हुज सेंटर इज ए क्लाउड इन शेप लाइक ए फनेल इज कॉल्ड टॉर्नेडो। 40 an act of writing letters is better than an act of sending message through mobile, replace the underline word, underline word तुमको ये से देखे नहीं, मु देखे दूची एटा an act of writing a letter, यही वाटा है अंडरलाइन, यही वाटा है अंडरलाइन। आर अर्थ होची प्रिडिक्शन भूल, रिजोल्यूशन भूल, कम्युनिकेशन भूल, करेस्पोंडेंस। 40 डी। एबे आमर एमसीक्यू सैला, आपर आमे 5 मार्किया लॉन्ग टाइप आलोचना करिवा। आमे बे लॉन्ग टाइप 5 मार्क विशिष्ट प्रश्न गुड़िकर आलोचना करिवा। प्रश्न गुड़िकर उत्तर अति सिंपल इंग्लिश रे रही, तमें देख तुम भी भल भाव बुझीपर। प्रथम प्रश्न अच्छी, हाउ डिड लेंचो रिएक्ट, रिएक्ट हैला से केमिति तार प्रतिक्रिया देखैला ड्यूरिंग द नाइट, से राति रे, आफ्टर हेलस्टॉर्म, हेलस्टॉर्म परे से राति रे केमिति ता प्रतिक्रिया से देखैला। अच्छा आमे जानिचंती जे कि हेलस्टॉर्म टोटाली ता फील्ड नष्ट करदेला, तमे लिखिबो हिज कॉर्नफील्ड वाज टोटाली डिस्ट्रॉयड, वाज टोटाली डिस्ट्रॉयड बाय हेलस्टॉर्म, हेलस्टॉर्म द्वारा नष्ट होगला। हिज सोल लिखि परिबो, हिज हार्ट लिखि परिबो, हिज हार्ट वाज फिल्ड विथ सैडनेस, दुखरे ता हृदय भरीगला। बट द हेलस्टॉर्म पास्ट, किंतु अतिक्रम करिगला। व्हेन ही स्टूड इन द मिडिल ऑफ द फील्ड, जेते बेले से मिडिल ऑफ द फील्ड रे ठिया हला, ही फाउंड हिज फील्ड हैड नो क्रॉप, ता फील्ड रे आउ तार क्रॉप बोली किछि भी नथिला। he told his son, ता पिला मानन को कहला, that they would have to go hungry, ए वर्ष भोकरे रहिबे। there was no one to help them, केही तांको सहाय्य करिया पई नाही। but he had only one hope, तार केवल गोटिए आशा थिला, सीटा लिखियो कौन, दैट इज हेल्प फ्रॉम गॉड। यही रिएक्शन है सारा राति से दुख रे रहिला, भाविला ता परिवार ए वर्ष केमती चलिबे, जदि ताको सहाय्य करिवे, ओनली द गॉड विल हेल्प हिम। द्वितीय प्रश्न अछि, व्हाई डिड लेंचो प्रिफर लोकट्स टू हेलस्टॉर्म, प्रिफर टू से कहला जदि पतंग द्वारा फसल नष्ट हो जाइथांता ताहले बरंग भल होइथांता हेलस्टॉर्म ठारू,
କାହିଁକି ନା ଲୋକଟ୍ସ ଆର୍ ଲାର୍ଜ ଇନସେକ୍ଟସ୍ ଫ୍ଲାଇଂ ହ୍ୱାଟ୍ ଇଜ୍ ଲୋକଟ୍ ସେଇଟା ସେ ବର୍ଣ୍ଣନା କଲା। ଏମାନେ ଗୋଟେ ଗ୍ରୁପରେ ଆସନ୍ତି, ଡେଷ୍ଟ୍ରୟ ଦ ପ୍ଲାଣ୍ଟସ୍ ଆଣ୍ଡ କ୍ରପ୍ସ and leaving behind only a few remains. Still ତମେ ଲେଖିପାରିବ still ତଥାପି କିଛି something left in the field ରେ ତଥାପି କିଛି ରହେ। but that hailstorm continued for an hour ଗୋଟେ ଘଣ୍ଟା ଧରି ହେଲା। completely destroyed Lenços cornfield। ମୁଁ ଯେମିତି ପଢୁଛି ତମେ ଯଦି ସେମିତି ଡାକିଦବ ଲେଖିଦବ ବି ଏକାଥରକର ହେଇଯିବ। ହେଲା କି completely destroyed his cornfield, no slightest possibility of recovering a single grain of corn or even a leaf was there। ତମେ ଲେଖିବ, ତମେ ଯଦି ନ ବୁଝିପାରୁଛ ତମେ ଲେଖିବ after hail, ବୁଝିଗଲା। there was no trace of a single leaf, ଗୋଟେ ପତ୍ର ବି ରହିଲାନି। all plants became leafless, flowerless and grainless। ହେଲା, all his good hopes were ruined under the hail grave। therefore in despair Lenço preferred the locusts। ହତୋତ୍ସାହୀ ସେ କହିଥିଲା ବରଂ ପଙ୍ଗପାଳ ଖାଇଯାଇଥିଲେ, ପତଙ୍ଗ ମାନେ ଖାଇଯାଇଥିଲେ, କିଛି ବି ତାର ବଳିଥାନ୍ତା। ଏବେ 3 କି ଯିବା। what sorts of persons was the postmaster। ପରୀକ୍ଷାରେ ପଢିପାରେ, 5 ମାର୍କିଆ କ୍ୱେଶ୍ଚିନ୍। କୋଉ ଭଳିଆ ଲୋକ ଥିଲେ? ସେ ଲୋକଟା ଭାରି ଚିୟରଫୁଲ ଥିଲା, ଏ ଜୟଫୁଲ ମ୍ୟାନ୍, ଏ ହାପି ମ୍ୟାନ୍। ସେ ଫ୍ୟାଟ୍ ଆମେବୁଲ ଥିଲା, ମେଳାପି ବି ମଧ୍ୟ ଥିଲା। ଆଣ୍ଡ ଏ ମ୍ୟାନ୍ ଅଫ୍ କାଇଣ୍ଡନେସ୍, ତମେ ଲେଖିପାରିବ ମ୍ୟାନ୍ ଅଫ୍ କାଇଣ୍ଡନେସ୍। ଏଠି ମିଲ୍କ ଅଫ୍ ଫେଥ୍ ଇନ୍ ୱିଥ୍ ଦ ମିଲ୍କ ଅଫ୍ ହ୍ୟୁମାନ କାଇଣ୍ଡନେସ୍। ମାନବତା ଦୟା ଗୁଣରେ ସେ ପରିପୂର୍ଣ୍ଣ ଥିଲା। he was full of admiration for Lenços abiding faith in God। ତାର ଯୋଉ ଈଶ୍ୱରଙ୍କ ଉପରେ ଭରସା ଥିଲା ତାକୁ ସେ ବେଶୀ ପ୍ରଶଂସା କଲା। and he came forward to Lenços help। he contributed some money from his salary and collecting some others from his friends and other employees, and he was able to collect something less than 100 pesos। ହେଲା, ତାପରେ ନମ୍ବର ଆମେ 4 କି ଯିବା। 4 ଅଛି what was Lenços reaction to the rain। ରେନ୍ ପ୍ରତି ଲେଞ୍ଚୋର ରିଆକ୍ସନ କ'ଣ ଥିଲା? ସେ ଜଣେ ହାର୍ଡ ୱାର୍କିଂ ଫାର୍ମର ଥିଲା। once his ripe corn was indeed need a shower, ଅର୍ଥାତ୍ ଆମେ ବି ଲେଖିପାରିବା his field FIELD, his field needed a shower because it was dry। so he continued to look forward northeast sky expecting rain। ବର୍ଷା ଭରସାରେ ସେ ନର୍ଥ ଇଷ୍ଟ ସ୍କାଏ କୁ ଚାହିଁଲା। his expectation came true, ତା କଥା ସତ ହେଲା। rain came, ବର୍ଷା ଆସିଲା। big drops of rain began to fall, ବଡ଼ ବଡ଼ ଟୋପା ପଇଲା। he could see huge mountains of clouds approaching, ବଡ଼ ବଡ଼ ଯେ କି ମେଘର ପାହାଡ଼ ତା ଗାଁ ଆଡ଼କୁ ପାଖେଇ ଆସୁଥିଲା। Lenço went out to have the pleasure of feeling the rain on his body। ଦେହରେ ବର୍ଷାର ସ୍ପର୍ଶ ପାଇବା ପାଇଁ
ପଦାକୁ ବାହାରିଗଲା। When he returned, ଯେତେବେଳେ ଫେରିଲା, he said the raindrops falling from the sky were new coins. He even compared the big drops of rain were 10-cent pieces and small ones were 5-cent pieces. ଛୋଟ ଗୁଡ଼ାକ 5 ସେଣ୍ଟ, ବଡ଼ ଗୁଡ଼ାକ 10 ସେଣ୍ଟ ବୋଲି ସେ ତାରିଫ କଲା। ସେମିତି ହ୍ୱାଟ ହ୍ୟାପେନ୍ ଟୁ ଲେଞ୍ଚୋସ୍ କର୍ଣ୍ଣଫିଲ୍ଡ, ଆମେ ଲେଞ୍ଚୋ କର୍ଣ୍ଣଫିଲ୍ଡ କ'ଣ ହେଲା, ଡେଷ୍ଟ୍ରୟ ହେଇଗଲା। ଗୋଟେ କଟନ ଅଫ୍ ରେନ୍ ତାକୁ ଘୋଡ଼େଇ ପକେଇଲା। ସାରା ଫିଲ୍ଡ ଗୋଟେ ସଲ୍ଟ ଫିଲ୍ଡ ଭଳିଆ ଦେଖାଦେଲା। ଟୋଟାଲି କର୍ଣ୍ଣ ଡେଷ୍ଟ୍ରୟ ହେଇଗଲା। No leaf remained in the tree, ଗଛରେ ପତ୍ର ରହିଲା ନାହିଁ। The field covered with hailstone and it seemed to be covered with salt. All effort of Lencho were perished. Perish ମାନେ ନଷ୍ଟ ହେଇଗଲା। Perish ମାନେ କ'ଣ? ନଷ୍ଟ ହବା। How did postmaster react on seeing Lencho's letter? ଲେଞ୍ଚୋର ଲେଟର ଦେଖି କେମିତି ସେମାନେ ରିଆକ୍ଟ କଲେ? Lencho's letter to God first came into the hand of a postman, or the postman for the first time saw a letter addressed to God. ପ୍ରଥମ ଥର ପାଇଁ ସେ ଦେଖିଲା ଗୋଟେ address to God କୁ ଗୋଟେ ଚିଠିଟେ ଅଛି। Never his career as a postman he had seen or known, ଏମିତି ଚିଠି ସେ କେବେ ବି ଦେଖିନଥିଲା। address to God ଯୋଉଟା ମୁଁ କହିଲି। He laughed at his heart out. He took it to the postmaster. Postmaster ପାଖକୁ ନେଲା। The postmaster to burst out laughing. ସେ ମଧ୍ୟ ହସି ପକାଇଲା। But he turned serious. He came for Lencho's help. That is what they say, no one of dies of hunger. କେହି ଭୋକରେ ମରିନାହାନ୍ତି। Who said this? Why? କାହିଁକି ଏକଥା କହିଲା? Lencho's cornfield was totally damaged by hailstorm. He broke down in grief. When he looked at the field, one promised of harvest. When he looked at the field that once promised a rich harvest, ଯୋଉ ଜମି ତାକୁ ଗୋଟେ ଭଲ ଅମଳ ଦବ ବୋଲି ଆଶା ଦଉଥିଲା, ସେ ସମ୍ପୂର୍ଣ୍ଣ ନଷ୍ଟ ହେଇଯାଇଥିଲା। Throughout the night he kept thinking, ଚିନ୍ତା କଲା। All his labor went in and how support his family. ସବୁ ନଷ୍ଟ ହେଇଗଲା। ତା ଫ୍ୟାମିଲି କେମିତି ରହିବେ? He was afraid that his family would go hungry. ତା ପରିବାର ନଷ୍ଟ ହେଇଯିବ। Suddenly a new hope came to his mind. The help from God. ଏ ଲେଖିବ। Why did Lencho write a letter to God? ତାର 100 pesos ଦରକାର ଥିଲା। ନେକ୍ସଟ କ'ଣ ଆସିବା ପର୍ଯ୍ୟନ୍ତ ତା ପରିବାର ଗୋଟେ ବର୍ଷ ଚଳିବ। ତା ଫସଲ ସମ୍ପୂର୍ଣ୍ଣ ନଷ୍ଟ ହେଇଯାଇଛି। ତେଣୁ ସେଇଥିପାଇଁ ସେ ଗଡ୍ ପାଖକୁ 100 pesos ମାଗିଲା। What was the content of Lencho's second letter? ଲେଞ୍ଚୋର ସେକେଣ୍ଡ ଲେଟର କଣ୍ଟେଣ୍ଟ ଥିଲା। କ'ଣ କଣ୍ଟେଣ୍ଟ ଥିଲା ନା, he received the money less than what he wanted. ସେ ଯେତିକି ପଇସା ଚାହୁଁଥିଲା ତାଠାରୁ କମ୍ ପାଇଲା। So rest money should be sent to his address but not through mail because the post office employees were a bunch of crooks. ପୋଷ୍ଟ ଅଫିସରେ ନ ଦେଇ ସିଧା ସିଧା ତାକୁ ଦେବା ପାଇଁ ସେ ରିକ୍ୱେଷ୍ଟ କରିଥିଲା। କାରଣ ପୋଷ୍ଟ ଅଫିସ ଏମ୍ପ୍ଲୟି ଯେଉଁଗୁଡ଼ାକ ଡିସଅନେଷ୍ଟ ପିପୁଲ। ସେମିତି ହ୍ୱାଟ ଇମ୍ପ୍ରେସନ ପୋଷ୍ଟ ମାଷ୍ଟର ଦ ମୋଷ୍ଟ ଏବାଉଟ୍ ଲେଞ୍ଚୋ, ହ୍ୱାଟ ଡିଡ୍ ଦ ପୋଷ୍ଟ ମାଷ୍ଟର ଡୁ। 11 ନମ୍ବର, ହ୍ୱାଇ ଡିଡ୍ ଲେଞ୍ଚୋ ସେ ଦ ରେନଡ୍ରପ୍ସ ୱେର୍ ଲାଇକ୍ ନ୍ୟୁ ସିଲଭର କଏନ୍ସ। ସଇଲା। ଏଇଠି ଆମର ଯିଏକି ଆମେ ଶେଷ କଲେ 5 ମାର୍କିଆ। ତେଣୁ ଏ ପ୍ରଶ୍ନ ଗୁଡ଼ିକ ଭଲ ଭାବରେ ଶିଖ। ପରୀକ୍ଷାରେ ପଡ଼ିବାର ସମ୍ଭାବନା ଅଛି। ତେଣୁ ତମେ ଯଦି ଚାହୁଁଛ ଆମେ ଯିଏକି ନନ୍ ଡିଟେଲ ଗ୍ରାମାର, ପ୍ରୋଜ, ପୋଏଟ୍ରି ସବୁ ଗୋଟାକ ପରେ ଗୋଟାଏ ଅପଲୋଡ଼ ଦେମୁ। ତମେ ଭିଡ଼ିଓକୁ ଲାଇକ୍ କର, ଭିଡ଼ିଓକୁ ସେୟାର କର, ଭିଡ଼ିଓକୁ ସବସ୍କ୍ରାଇବ୍ କର, ନୋଟିଫିକେସନ୍ ସବୁ ପାଇଯିବ।